ကျမတော်မူကြပါသောခင်ဗျာဒီကနေ့ကြာသာပတေးနေ့မနက်အတွက်သတင်းတွေကိုကျွန်တော်စောက်ဝေရနိုင်ကနေတင်ဆက်ပေးသွားမှာဖြစ်ပါတယ်ရန်ကုန်မြို့နယ်ကလူစီကားတဲ့နေရာဖြစ်တဲ့ကမာရွတ်မြို့နယ်လေရန်ကညာဈေးတန်းဆိုင်တွေကိုပြန်လည်ဖွင့်လှစ်လာတာတပတ်ခန့်ရှိနေပါပြီနိုင်ငံတော်ကငွေကြေးထောက်ပံ့မဲ့အစီအစဉ်အတွက်ပြန်ကြားဈေးတဲ့အငါးရှင်မောင်းနဲ့ဂျာပန်လုံသားတွေအပါအဝင်ကနာကူမြို့ကအ
နှစ်ထောင်စကိုနှစ်ထောင်နှစ်ဆယ်ဖြစ်ဆွတ်ဘတ်ဂျက်မှာကာကွယ်ရေးဝန်ကြီးဌာနကတင်ပြတောင်းခံငွေတွေကစက်တန်းပေါင်း တထောင်းစကိုနှစ်ထောင်နှစ်ဆယ်ဖြစ်ဆွတ်ဘတ်ဂျက်မှာကာကွယ်ရေးဝန်ကြီးဌာနကတင်ပြတောင်းခံငွေတွေကနေစက်တန်းပေါင်းတထောင်ကျော်ကိုပြည်တော်စုလွှတ်တော်ကဖြတ်တောက်လိုက်ပါတယ်ကာကွယ်ရေးဝန်ကြီးဌာနအနေနဲ့ဖြစ်ဆွတ်ဘတ်ဂျက်မှာစက်တန်းပေါင်း3000000ကျော်တောင်းခံခဲ့တာဖြစ်ပြီးတော့ နိုင်ငံတော်သမ္မတကြီးကဗန္ဒာယေကော်မရှင်တင့်မြင့်သောနှစ်ထောင်နှစ်ဆယ်မှာပြောကြားခဲ့တဲ့လမ်းညွှန်ချက်ပေါ်မှာမူတည်ပြီးဘတ်ဂျက်ကိုယခုလိုစစ်စစ်ခဲ့တာလို့ဒေါက်တာမေဝင်းမြင့်ကလွှတ်တော်မှာပြောကြားပါတယ်နိုင်ငံတော်သမ္မတကြီးကဗန္ဒာယေကော်မရှင်တင့်မြင့်သောနှစ်ထောင်နှစ်ဆယ်မှာပြောကြားခဲ့တာဥက္ကဋ္ဌဆိုရှင်ကိုဗစ်ကာလမှာကမ္ဘာကစစ်ပွားကြီးကိုတည့်ဝှစ်စ်တဲ
ဒီကနေ့ဖြစ်ကြောင်းဒေသစွာအဆိုပြုဆိုတင်လာပါရှင်အားလုံးကျေးဇူးတင်ပါတယ်လက်ရှိမန္တလေးရဲ့ဖြစ်ဆက်ပွဲချက်မှာတော့အစိုးရဌာနဖွဲ့စည်းတွေကတင်ပြတောင်းခံငွေအားဘီလီယံ2600ကျော်ရှိနေပြီးဒီတောင်းခံထားတဲ့ငွေတွေကနေဘီလီယံ80ကိုပြတ်တောက်ဖို့ပြည်သူငွေစင်ပူပေါင်းကော်မတီကလွှတ်တော်ကိုတင်ပြခဲ့ပါတယ်နိုင်ငံဘဏ္ဍာကိုတက်မလို့အနေနဲ့ဖြုံးတီးနေတာမဟုတ်တဲ့အတွက်ဒေါက်
ဒီနေ့နိုင်ငံဘာသာဖြုံးတီးခြင်းမရှိပါနိုင်ငံတကာတမရောများမဆိုးထားနေမဆိုးထားနေအိန္ဒိယတမရောများနေနှိုင်းရှင်လေ့လာကြည့်ခြင်းပင်ကွာချကြကိုကိုယ်တော်ရောကြီးများတွေ့ရှိမှာဖြစ်ပါတယ်သူတို့ဘာနိုင်ငံနေနှိုင်းရှင်၍မိမိတို့တမရောများသားများအာမငယ်စီရန်တွေ့တာအစ်မီအောင်တဆွမ်းသမျှဂျူပန်ဆောင်ရွက်လေးရှိပါတယ်တမရောမှာခင်မီအစ်မီအဆောက်အအုံများ မတတ်နိုင်သူတို့လည်းပဲအမိုးအကာလုံးလုံးချုံချုံအောက်မှာကျန်းကျန်းမာမာနေထိုင်စားတောက်နိုင်စေရန်ကြဲကြဲပြန့်ပြန့်စဉ်းစားရွေးကြိုးစားဆောင်ရွက်ပေးလေရှိပါတယ်နိုင်ငံတော်အစိုးရရဲ့တိုင်းပြည်တည်ဆောက်ရေးလုပ်ငန်းများမှာလည်းမိမိတို့တတ်နိုင်သမျှအစွမ်းကိုကူညီဆောင်ရွက်ပေးလေရှိပါတယ်တော်တော်ကိုယ်စားလှယ်ကျွန်တော်ဒီများအနေဖြင့်ကျွန်တော်တင်ပြခဲ့သည့်များဟုထောက်ချေ၍ နားလေစာနယ်ပေးနိုင်ကြပါရန်လေးစားစွာတင်ပြပါတယ်2019နှစ်တောင်20ဘဏ္ဍာရေးနှစ်ဖြည့်စွက်ဘတ်ဂျက်ခွင့်ပြုဝေတောင်းခံမှုများအရအစိုးရဝန်ကြီးဌာနများမှစုစုပေါင်းကြက်ဘီလီယံ2500ကျော်တောင်းခံခဲ့ပြီးတော့ပြည်ထောင်စုလွှတ်တော်အနေနဲ့ကာကွယ်ရေးဝန်ကြီးဌာနရဲ့ဖြည့်စွက်တောင်းခံငွေကနေငွေကြက်တန်းပေါင်း1000ကျော်ဖြတ်တောက်ခဲ့တာဟာကျန်ဝန်ကြီးဌာနအနေနဲ့နှိုင်းယှဉ်ပါကအများဆုံး
ငွေကြေးတန်းပေါင်း၄၀၀ကျော်ဖြတ်တောက်ခံခဲ့ရပါတယ်ကျွန်တော်တန်းထိုင်အောင်ပါခင်ဗျာ တက်ဆိုင်ရာကနေပြီးလမ်းဘေးဈေးဆိုင်တွေပြန်ဖွင့်ဖို့တရားဝင်ခွင့်ပြုထားခြင်းမရှိသေးပေမဲ့လမ်းဘေးမှာအစားအသောက်ရောင်းချတဲ့ဂျပန်ဈေးတွေစာဝန်နေရာခက်ခဲတွေနဲ့ဈေးဆိုင်ဝန်ထမ်းတွေအတွက်ပုံမှန်ဝင်ငွေပြန်လည်ရရှိဖို့အတွက်ရန်ကုန်မြို့လေကောင်ကလူစီကားတဲ့နေရာဖြစ်တဲ့ကမာရွတ်မြို့နယ်လေရန်ကည၄:၃၀ကိုပြန်လည်ဖွင့်လှစ်လာတာဆိုရင်တပတ်ခန့်ရှိနေပါပြီချမ်းကြီး
ဒီကာလမှာပြန်လဲဖွင့်လှစ်လာတာတပတ်ခန့်ရှိနေပါပြီ။ဝိနန်ဒီကာလမှာပြန်လဲဖွင့်လှစ်လာရတဲ့အနေထားကစီကားမှုမရှိသလိုရောင်းဝါးတွေကလည်းကျဆင်းနေတာပါ။ ဒါကိုစိတ်စနစ်တကြတော့ထပ်ဖို့လုပ်တာပေါ့။ကမင်းစားဖို့ဒုံလေးပဲပေါ့နော်။ဒါအများဆုံးအောင်မရှိဘူး။ဘုံတော့ပစ္စည်းလောင်လာတဲ့ဟာတွေချုံးရတာပေါ့နော်။အဲ့လိုမျိုးပေါ့။ဝန်ထမ်းတွေလည်းရှိရသော်ဝန်ထမ်းတွေတော့လည်းပြန်ရှာပေးနေရတာပေါ့။ဝန်ထမ်းတွေကိုယ်မိကိုယ်နဲ့ဝန်ထမ်းမိသားစုတွေအတွက်အဲ့အတွက်ကိုလည်းပြန်ရှာနေရပါတော့။ဖြစ်မနေဈေးထွက်နေရပါပေမဲ့ဒီကာလမှာလူတွေ
จำมาอยู่วันจันทร์ท่านนายแลนยุนจะรู้ยาอภิเษกมาถวายต่อจากอย่างว่าก็เราเก่าแล้วเรื่องมีสิบบาบูทำไมไม่เลยวันนี้ป่าวเองช้าชีกันสิ่งดีกว่าพิชิตในบุเสด็จในเนี่ยยังสมบูรณ์เปลี่ยนเลยพูดในลาจาระบ้าป่าเลยช่วยเราหมดเราจะไปเราไม่ต้องไปก็ได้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 
Lerenga Nyazi Zainui Nidu, Lapi Zainui, Sadao Sainui Ne, Santa Sainui Le, Yamai Ati Dirui Ne, Pyongle Puni Lani Jabare, Lerenga Nyazi Zainui Guro, Nyani Chona Yigani, Nyasanai Winjin Ati Puni Nijara Pipare, Geno Chanyima. Nangarang, would you top a mate season to a Pianja Zide and Naja Mount Jabano Dari Apawin? Ganagumuga, Chicken Lurenzari, Chip, UB, Sayin, a call you Domel, so worry. Maybe the Renta Omedu got the Rempapo Tower, Hemia, Shuza Yamba. Pianja Zide, Gar Sange, Ni, Mille, Tamangru, Mountain, and Naja Mountain, Payan Latama Gonta, Sare, Javan Lokanduri, Tanga Yellow Da, Jokwe, Gawon, Medu, Opo, Puno, Gosa Shallow Da, Tinga. Sare Lojalo Dure, Pokaliga Longanima, Logani, and Nizaya Yunanui, a sharp moment with Machida Lodama, Covid 90 John, let the law Lama Pidu, Sare Gana Gumuga Duregu, Nagandoga, which is top and be met season and drag. Chigan Luranza saying they will call you Navy Pipare. You get a lavanga, Chigan Sadokun, top and babo saying call you Yamaro. A shame Navy, Kakadicho Chigate at drag. Seeing number to the show Jangera Jang, Didi Jama, Adilo, Pibia Muri, Mijanchi, Yonlo, Song Nidalo, Pibinamu, Chuji Yaka, Osho Yemu, Uong Manga, Piovare. He Asia, the Joa, Punazo Yoga, and Oshima Chile, Sino Signore. What do you, ma'am, Tree Dwale, Yango, a little day, and Adi Janina. Yanel Dubia, Dono, Camera, Asia, Paja, Jono, Lucienko, and Adibo, and Adi Janina Caravana. The Gero, no longer. ကျန်ရတာမဟုတ်ပါဘူးသူတို့အိမ်မှန်သူမရှိတာရဲ့နောက်ခရီးအတွက်နေတာရဲ့အဲ့လိုပေါ့အဲ့လိုဖြစ်နေတာပါခင်ဗျကုလို့ထောက်ပံ့မှုတွေပေးဖို့အတွက်စည်ရင်းကောက်ယူရမှာအိမ်နောက်စုဇေယျနဲ့နေထိုင်သူအိမ်နောက်စုဇေယျမရှိသူကျူးကျော်နေထိုင်တဲ့မိသားစုနဲ့ရွှေပြောင်းလောက်တာမိသားစုတွေလည်းပါဝင်ပါတယ်ဒီလိုပုံမှန်ဝင်ဝင်မရှိတဲ့အခြေခံလူတန်းစားတွေရဲ့စည်ရင်းကိုကောက်ယူရမှာတော့စေအိမ်
ปีดาบ่อัธกะดีโลดีโลลูမျိုးโอ้บ่ปี้หยาบ่ดีโลดีโลลูမျိုးโอ้ปี้หยาแม่บ่เนาะปี้ตินเนี่ยลูนั้นบ่ปี้ตินเนี่ยลูเนี่ยเลยโอ้จนเราโหโหคว่ชะไปเลยคว่ชะไปแล้วไอ้ตรงเมนูตะแกปี้ตินเนี่ยลูโหดาปี้ละไอ้ลูนี่ดิเปล่าเลยด้วยตะแกไม่ปี้สงเนี่ยลูตรุดิโควิดกาลมาบ่เลยโหอโลกไก่เลียอะไรไม่ชื่อตรุเนี่ยตะแกซี้บัวยีอเส้นไม่ปี้เด้ลูบ่เล่ลุเล่ซาเลยไอ้ห่าမျိုးเลียโหจนเราแท้ไปบ
ကျွန်တော်တို့ကိုပြီးခဲ့တဲ့ဧပြီလတုန်းကထောက်ပံ့ပေးထားပြီးဒီတိကျိမှာတော့ထိခိုက်ရတဲ့အခြေခံလူဒန်းစားတွေအတွက်တည်တည်မြတ်တာနဲ့ပမာဏနဲ့ငွေကြေးထောက်ပံ့ပေးမယ်လို့သမ္မတရုံးပြောရေးဆိုခွင့်ရှိသူဦးစောထေကမေလ16ရက်နေ့ကဗီဒီယိုကွန်ဖရင့်စ်နေ့နဲ့သတင်းစာရှင်းလင်းပွဲလုပ်ရမှာပြောကြားထားပါတယ်ကျွန်တော်အောင်မြတ်သူပါခင်ဗျာ YBS စီးနင်းသူတွေပြန်လဲများပြားလာလို့ရင်းလန်းကြောင်းတရားကျော်ကိုပြန်လဲပြေးဆွဲပေးနေပါပြီဘယ်လိုပြေးဆွဲပေးနေလဲခီးသွားတွေဘယ်လိုဖြတ်တန်းနေကြသလဲသတင်းထောက်စုမြတ်မေဇော်ရဲ့တင်ဆက်မှုကိုကြည့်လိုက်ရအောင်ပါခင်ဗျာ YBS စီးနင်းသူအရေးအတွက်ဟာမေလအတွင်းမှာထောက်ဝက်ကျော်မြင့်တက်လာတာကြောင့်ရင်းလန်းကြောင်းတရားကျော်ပြန်လဲပြေးဆွဲပေးနေတယ်လို့ရန်ကုန်တိုင်းဒေသကြီးတယ်ယူပို့ဆောင်ရေးကြ
Jo Shilavi, the Ladre Marin, singing the Uye Tawajo Piane to the Laraba. Adi Jo Lare, Jim, are pressing Huale, Conate Yaga number one Jin Lao Yawni. The year Uye, don't they Yaga number one Jim Machime, you know, I said she is being seated. The interest, Manevu Dodo, singing as we need Taya Bianjito Shi. ဟိုဟာရုံးတဲ့ရုံးချင်းချင်းနေမှာများနေတဲ့ကြံတဲ့ချိန်မှာပါတယ်ရင်းနေကိုခရီးတဲ့များတာနဲ့အများရင်းကိုတိုးထွက်ခြင်းအပြင်ခီးတဲ့သွားလာမှုတော့အဘာလို့ဆောင်ရွက်နေတယ်ဧပြီလအတွင်းကဝိုင်းပီးရခီးတဲ့နေပါမှုကြောင့်ရင်းလိုင်းတွေမှာရှုံးပေါ်ခဲ့ပြီးရင်းလိုင်းကြောင့်190ရင်းစီးရေလေးတောင်400ကျော်အထိတရနာ100မောင်းစနစ်နဲ့ရှော့ချပြည့်စွဲခဲ့ရပါတယ်
มีล้านนักเสียชาวยานิสิ่งหนึ่งอยากขี่เดินงานเดินจากกูยินแล้วจังที่อันนั้นเสียเลี้ยงกูยินเสียต้องนั่งเดียร์จอนเนี่ยพิสูจน์ไปเก็บอะไรสิ่งหนึ่งที่มารอยงตัวยงเปลี่ยนจุดตัวลายมาโซเชียลดิสแตนซ์เนี่ยสิ่งหนึ่งในจิมสีดีไปเป็นเรื่องกุศลมาเขียนอ่ะกูนี่กูเห็นเนี่ยก็คือพิลล์ตัวลายนี่ใช่ยังไงเลยยงตัวนี้เลยเลยยังไงเลยทำมาจ้าวเออเชียงรายก็ลูกเจ้าเลยตัวจีนก็รู้กูนายกูแล้วมายงตัว กูได้กูได้ยงตัวเลยเอเชียเลยเจ็ดดวงเว้ยแล้วก็ได้ที่เนี่ยเดียร์ยันจ้าเราได้ที่เนี่ยเดียร์ยันจ้าเราก็อยากตัวเนี่ยอยู่ที่สุดยงแต่จ้าที่ยันนี่ไปจ้าเนี่ยยงว่าไอ้บ่ดีงาเว้ยสุดยงจะนอนมาเช่าเว้ยคนไหนอะไรมาเปลี่ยนเออนอนไปเสียเลยข้ามาเลยรู้ว่าเจ็ดดาวเว้ยกูยังลงจมูกไปอยู่เนาะแต่ไหนจะเล่าดอกที่มันสุดเจ็ดเลยก็เลยจีบไปสุดเลยเออไปตัวนี้อะไรเว้ยที่อันนี้จ้ามาเลยตัวนี้มาตลอดมีอะไร ชินไลน์ชูมารอปุ๊ดสิพี่น่าเล่นสิบุรีทับีระมาดูยิ่งบ่มาเลยวันนี้ทว่าเสียงนะครับพูดมาหน้ารีลูกสองปีนี้บาร์เลยชินไลน์ดูมาเลยดีกว่าโยกะกะลาจุนสิ่งนี้ดูเนปานีราจังช่วงนี้เนี่ยยิ่งใส่จอบพี่นี่อะไรลูกสูบาร์เลยถ้าจังช่วงตัดสิบวันยาดีกะชินไลน์เนี่ยจะสิมันคันเวมุยยังบ่งวิลีรังจะกูเลยมีลากงที่เกินลงขึ้นผิวทับาร์เลยจะมาการุสุ่มยามิโซบ้า ดูดีกว่าเสียดงาบาลีบงเจตไตไขมุมาแต่ฉันลืมยาเคเรมีจังจีก็ชีบาร์เลยดีมีจังจีก็รอคู่ขาแต่ฉันเสร็จเลนิบยามาแต่ส่งเข้าไปดีมีจังจีเนี่ยพัตตาลูเบฮิลีรีเลชีนิบาร์เลยอพยพส่งรอเอฟปีโกโกคาบีเต็มสเปรย์ไล่บาร์เลยขมยาจียาอุ่มบ้าดูดีกว่าเสียดงาลาพี่เดชช่างกูอยากลิซต์ต้องคุณเอกะจำเรื่องงานบาลีมีก็ตรีเซียงตะคุมาบงเจตไตไขขยันรุ่งอ่ะ แต่เกี่ยวกับเรื่องนี้เองมาเป็นที่ส่งตัวเก็บพิเศษเลยรัชกาลที่หนึ่งมอสโกมีก็ตรีเซียงก็ทบยามาเลยปมแห่งอาชีพนี้ดีลูมีจังมิวสิกด้วยฮะตอนนี้มาส่งยังลุงส่งตั้งงานเสร็จแล้วแต่แต่เช่นในทางนี้ตรีเซียงพิบไปเลยเสียดายแต่เสียสละลินิสุรากรอดที่เกี่ยวกับติดขัดสิ่งแต่ยุทธคุลุสุยามาบ้างที่มีจังโอ้ที่ทางกุยาต้องเสียช่องคนในอเมริกามาเป้าพักเก็บหน้าไปมา พาเลนทรีเซียงกูเปลี่ยนชื่อเคเรลูตียาบาร์เองอดีตนักท่องเที่ยวลิซต์ต้องคุณเนี่ยนุ่มบาลานั่นสัตว์ต้องยันเนี่ยผมจะใจใครมุดคุมาดิฉันมีเจ้าเนี่ยป่าวเองตัวตาแต่ตัววัดชูตีจีพี่สีเข้มเมลเลยมีเจ้าจีสีแดงอร่อยแต่เช่นลุ่มยาวเคราบเชียบาร์เองท่องเที่ยวลิซต์ช่องคุณเนี่ยชาวดอมาตุกงพิเตงสตาริกาจุยเกลูสูบีอาณาปัญญ์สีก็เลือกเปลี่ยนไปเกเรลูเลตียาบาร์เองอดีตกาลามาแต่งกินจากกาลาต้องเนต้าจอดเดมาดิมีเจ้าจีฮะ เป็นยามาอย่างนี้แค่เดือนสุราคุรอบตุมาที่ดีจะจำติดเกจจับบ่าวท่านกูอยากลิซจะช่วยคุณในสุรายลามาเสียงกูมอสโกซีคอลาเข้าใจมาอนาคตทอฟเฮตลากะที่มีเจ้าจีกูมุ่งสัตว์ทักเกดีสุรายคอลาฮาลาริทักเข้าไปดีทว่าเมื่อบัดนี้ท้าวท้ามาไม่ใช่เก็บบ่าวอาซาซาซีจัดจังตัดโลพรีชเน่พูดได้แค่ยังรักกูใจเด็ดมีเจ้าจีเสียงกูเทนเต้สาวสาวแค่ยังรักกะที่เกี่ยวกับคุณยูยามะกิซับเชดีลูมอสโกทริสเซียงกับเปียวบาร์เอง ดูว่านาซีจามันนี่ด้วยอ่ะปออัมเวย์อยู่ปีนั้นจนเราสิ่งก็ยาวละเข้าไปเลยเอ็ดดี้อัมเวย์คนนั้นเสียงงานนี่เปลี่ยนอัตยามะกูเลยจนเราโดนอัตุเซนเวเข้าไปเลยเสด็จนั้นอัตุดูสิ่งนี้เข้าไปเลยนี่ด้วยกันเด็กก็เจเน่พิจารณาแบบจนเราฟังกันดูก็สิ่งเดียวมันโลกเขาบุลุ่มยูเลมิงไปเลยมิซิมาทีวีน่าสนใจด้วยนี่ก็เต็มสเปคเลยไปเข้าไปเลยครับเนี่ยสำหรับมิซิมาทีวีซีซั่นก่อนนี่ก็จะชูจ้าวเอาเนาะ มิซิมาทีวีซีซั่นก่อนนี่ก็จะชูจ้าวเอาเนาะ